ክርን ሰእዮብ። ሰላም ዐለይኩም። ሐይሰ መተንሴት ክርን ሰእዮብ ዮም 5 የናይር ሰነት 2024 ጅምዐት ቱ። እግል ዮም ለዳለ አኽባር እግል ቅረግልኩም ክሰል ፍርስ አክባር። እትፋቅየት ኢትዮጵያ ወሶማሊላንድ እት መንጠቀት ቀር አፍሪቅያ ተኸውፍ ሰብብ። 90 ምን ምእት ምን ሸዐብ ትግራይ መጃዐት ሻበት ህሌት። ለአበይ ርእስ አክባር ሰመ ጽንሐኩም ተፋሲሉ ልተላለ እግልኩም። እት ፍንጌ አቶብያ ወሶማሊላንድ ብጽሕት ለህሌት እትፋቅየት፣ አቶብያ እስክ 20 ኪሎ ሜትር ለገብእ አግዳም በሐር ምን ሶማሊላንድ ሰበት አጀረት፣ እትለ መንጠቀት ሐዲስ ሐርብ እግል ልቅነጽ ክም ቀድር መሐልሊን ስያሰት ለሐብሮ ህለው። ሶማሊላንድ እግል አቶብያ መዐስከር ዐስከሪ እግል ትውዴ እት አግዳም በሐር እንዴ ሰምሐት እለ፣ መቃብል እለ አቶብያ እግል ሶማሊላንድ ክም ስያደት ላባ ደውለት እግል ተዕተርፍ እበ፣ ምን ክጡጥ ጠየራን አው ቴሌኮም አቶብያ ስሁም እግል ትትሀየብ ለአሳምሕ ክምቱ ተአመረ። እግል እለ ፍንጌ ሶማሊላንድ ወአቶብያ ብጽሕት ለህሌት እትፋቅየት ሰልፍ ምን ሕኩመት ሶማል መዓረደት ሱድፍተ ክም ህሌት፣ ወምናመ አቶብያ ኦጋዴን ናሰት ምኒናተ እንዴ ቤለው ስካብ ለባዲ ምኖም ሶማልይን ከብተ ክም ኢትረክብ ልትአመር። መጅልስ ውዘራእ ሶማል ማለ ለሀ አተሉት ሻፍግ እጅትማዕ እንዴ ወዳ፣ ጋብአት ለህሌት እትፋቅየት ገይር ቃኑንየት ተ እንዴ ቤለ ሐቆ ለሰቀየ፣ እግል ሕኩመት አቶብያ ወሰብ ስልጠት ሶማሊላንድ ስያደት ሶማል ተዐደው እንዴ ቤለ ሻኪሆም ሀላ። እብ ርኢስ ውዘራእ አብይ አሕመድ ወርኢስ እዳረት ሶማሊላንድ ዲብ አዲስ አበባ ለትበጽሐት እትፋቅየት፣ ሸዐብ አቶብያ ሳሂለት እንዴ አምሰለያ ፋርሕ እበ ክም ሀላ፣ ስያደተ ለኢረክበት ሶማሊላንድ አቶብያ ሌጠ እንዴ አዕተረፈት እበ፣ ክእነ ትመስል እትፋቅየት ዶል ትፈርም፣ እዳረት ሶማሊላንድ ስያደተ እግል ተዕልን ትወድዩ ለዐለ ጅህድ ስያሰት ወዲብሎማስየት ብዝሓም እንዴ ረከዘው እቱ፣ እት ብቆት እግል ልትከረ ክም ቀድር ልትሀደገ። አብይ አሕመድ ምልክየት ባብ በሐር እንዴ ቤላ፣ ምስል ቃይድ ሐሽም ሸዕብየት ለትነፈዕ እበ ለዐላ ለዕበት ቂርት ሰበት ህሌት፣ ቃይድ ሐሽም ሸዕብየት እለ ፍንጌ አቶብያ ወሶማሊላንድ ብጽሕት ለህሌት እትፋቅየት እት መስለሐቱ እግል ልበድላ፣ ለእግል ደውለት ሶማል ወድየ ለዐላ ሰዳይት ዐስከርየት ዝያድ እግል ለአተርዳ ክም ቀድር ልትቀየም። አቶብያ እሊ ኩሉ ስኒን ሚነ ጅቡቲ ትትነፈዕ ወጅቡቲ ምን አቶብያ ቢልዮናት ዶላራት ተአተ ለዐለት፣ እሊ አዜ ልትረኤ ለሀላ ሐዲስ ተጠውር ድድ መስለሐት ጅቡቲ ሰበት ቱ፣ እግል ተአፍሽሉ ጅህድ ክም ትወዴ ሙተቅብለት ሐበረው። ምስል ሕኩመት ሶማል ትርድት ዕላቀት ለበን አሜሪካ ወሰብ ሽርከታ፣ እሊ እብ ሶማሊላንድ ብጽሕት ለህለየት እትፋቅየት ክም ኢልትከበታሁ መሐልሊን ሸርሖ። እት ትግራይ ለህሌት መጃዐት ምስላ እት ክፍለት ሰብዒናት ለዐለት መጃዐት ክምሰል መስል፣ ርኢስ ሕኩመት መወቀተት እቅሊም ትግራይ ጌታቸው ረዳ ለሀበዩ ሸሬሕ፣ ሕኩመት ፌደራልየት ኢትዮጵያ አስተንከረቱ። ቅያደት እቅሊም ትግራይ መጃዐት ወጀፋሽ መሻቀይ ሲያሰት ወዱ ህለው ብህል ለሀላ ሸርሕ ከደማት እትሳላት ሕኩመት ኢትዮጵያ፣ ለዲብ ትግራይ ለሀላ መሻክል እንሳንየት እብ ሰበብ ፈስደት እዳረት ናይላ እዳርይን ዲብ አቅሊም ለህለው ክምቱ፣ ወለበዝሐት እቃሰት አቅሊም ትግራይ እዴ ትትወዘዕ ህሌት እንዴ ትብል ሕኩመት ኢትዮጵያ ትሸኬ። ርኢስ ሕኩመት መወቀተት አቅሊም ትግራይ ጌታቸው ረዳ ላኪን፣ እብ ሰበብ ሐርብ ለትደመረት ብንየት ተሕትየት ወእቅትሳድ ናይለ አቅሊም ጀፋፍ እንዴ ትወሰከ እቱ፣ 90 ምን ምእት ምን ሸዐብ ትግራይ ሻፍገት እቃሰት እንዴ ልታኬ ሞት ሻበቱ ክም ህሌት ለሐብር። እት አቅሊም ትግራይ እብ ሰበብ ፈሳድ እዳረት እት ኩርምት ለዐለት እቃሰት በርናምጅ ቅዛእ ዐለም ወመአሰሰት ዐለምየት ዐማር አምሪከ፣ ቀደም ሰለስ ወሬሕ ምን ሐዲስ አንበተት ምን በህለ፣ ዲብ አቅሊም ትግራይ ለአምጸቱ ተቅይር ክም ይሀላ መስተቅበለት ለሐብሮ። እትፋቅየት ፕሪቶርያ ዝያድ ሰነት ዋድየት ምንመ ህሌት፣ ሸዐብ ትግራይ ስድት መንበረት ለሓልፍ ክም ህላ፣ እት ፍንጌ ቅያዳት አቅሊም ትግራይ ለሀለ ክላፋት እግል ልሰደድ ገይስ ወሸዐብ እት ብቆት ካርዩ ክም ሀላ ልትሀደገ። ሓይሳም መተንስየት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ክርን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ፣ ዐሮት ንዳል ወመሰምሱት ሐንቴ ለትብል ርእስ ምን መውቀዕ አድማስ እግል ተርጀመት ለነሰአናሁ ፍንቱይ መውዱዕ ዮም ታስዓይ ክፋል እግል ንቀድም እግልኩም ቱ። እትሊ ዮም ታስዓይ ክፋል ስያደት ወመሻክል ሀውየት ለልብል ጽበጥ እግል ንርኤ ቱ። ክርን ሰእዮብ። ስያደት ወመሻክል ሀውየት። ጀብሀት ወሸዕብየት መሻክል ሀውየት ለሳደፈየን ክል ምነን ከቅሩብ ዐውቴ ዶል በጽሐያ ቱ። እሊ ስድፈት ይዐላኒ። እት ክእነ ትመስል ሓለት፣ ጀብሀት ወሸዕብየት ምን አሳስ እት ሀውየተን ገሌ ተቅዪር እግል ልውዳያ ዐለት እለን። አው ህዬ፣ ለሀውየት እንዴ አድመያ ምነ ሌጣት ዐውቴታት እግል ለሓፍዛ ለቀድራ። ለቃብል ውሒዛ ናይላ መስአለት ህዬ እለ ሐቂቀት እላታ። ወእግል አትፈክረትናመ አለቡ። ሸዕብየት እንዴ ተዐወተት አስመረ ዶል አቴት፣ ምን ሸዕብ ኤረትርያ ለትፈንቴት ኖሰ ለጠወረተ ሀውየት እንዴ ረፍዐት መጽአት። እሊ ምነ ናይ ሸዕብ ኤረትርያ ለትፈንቴት ፈርሀት፣ ሓዚ ወመናፍዕት እንዴ ጠወረት ዔረት። እምበል እሊመ፣ እሸዕብ ኤረትርያ እግል ሓብራ ለኢቀድር ተጃርብ ውላድ ጋና፣ እግል መደንይን መዓነት ለኢለሀይብ ተስርፋት፣ ኩሉ ደያናት ወመአሰሳት ሲያሰት ኢለትሐዜነ ለልብል መፍሁም አው ነዘርየት፣ ዓዳት ምጅተማዕ ኤረትርያ ለለሀምሽ ቅየም ውላድ ጋና፣ ክምሰልሁመ እብ ደግሽ ወአከይ መቅርህ ለተለ ዓዳት ብዕዳም እንዴ ጾረቱ ሸዕብየት፣ እሸዕብ ኤረትርያ ለትሓበረት። ሸዕብየት ነፍሰ እት ዐለም መደንየት እንዴ በደለተ፣ ገበየ በደል ተአጠፌሕ፣ ለዐለም መደንየት እት ዐለም ሸዕብየት እግል ትትበደል ቀለበ ምነ። ሰበብ ናይ እሊ እት ኤረትርያ ሱዱፍ ለሀለ ለለአሽዐልል መሻክል ህዬ፣ ሸዕብየት እተ መደት ለንዛም ዓዳት ወለመድ ሸዐብ እብ ሒለት እግል ትበድሉ ሰበት ሐዜት ቱ። ሸዕብየት ክም ሐረከት ምን ጀብሀት ትትፈንቴ እት ህሌት፣ ሀደፋ ሸዐብ ወእርድ ኤረትርያ እግል ተሐርር ምንመ ዐላ፣ እት ሄራረ ላኪን፣ እብ አውለውየት እት ሕፍዘት ሀውያታ ርክዝት ዐለት። መበገሲ ናይ እሊ አዜ እንርእዩ ለህሌና ዛሂረት ህዬ፣ ሸዕብየት ዶል አንበተት ቱ ለትከለቀ። እሊ ምነ እት ቀበት ሸዕብየት ወበረ ለልትከለቅ ምን ደግሽ ዓዳት ለትበገሰ ቱ። እሊ ምን ጀብሀት እብ ሒለት መትፈንታያ፣ ሐቆሁ ለጠለ አፍገሮ ጀብሀት ምን ሳሐት ኤረትርያ ወሕኩመት አቶብያ ለሰበበቱ እተ ሽዑር ሀረብ፣ እንትባህ ወፈዛዐት ድድ ኩሎም አባያም ቀበት ዐድ፣ ሐርብ አድሕድ፣ ምስል ጀብሀት ወለእብ ትሉሉይ ለዴሽ አቶብያ ለሀረሰዩ እተ ሕሩባት ምኑ ለትበገሳ ቱ። እምበል እሊመ፣ እብ ፈረት ለትወሐጠ ዓዳት መትፈንታይ፣ ምስሉ ለገይስ፣ ሕነ ቅባል ኩለ እድንያ ለልብል እሕሳስ ከለቀት ተ። ዓዳት እስትሽሃድ ጠወረት። ድድ እሊ ለገብእ መባዲእ እንዴ ናክረት ህዬ፣ እድንያ ለትትመረሕ እበ እስሉብ ምኑ እንዴ አምሸሸት፣ እግል ልትፈሀም ለኢቀድር አህዳፍ እንዴ አሰሰት፣ ድድ ዕሉማም ለትበገሰ ሓለት አው ዝሩፍ እንዴ ከልቀት፣ እብ ቀላል ለትገብእ መፋሀመት እንዴ ትጋረፈት፣ ዝያድ ክሉ ህዬ፣ ለምናድሊን ለዐለው እቱ ወለናደለው እሉ አህዳፍ እንዴ ቀትለት፣ አግቡይ ምልክየት አው ዲክታቶርየት ተበዐት። ሐቴ ዶል ሸዕብየት እብ ቃብል ውሒዛ ወእሸክ ክምሰል ነብር ክምሰል ገብአት፣ እግል ኩሎም ምን ገበያ ብዕደት ገበይ ለጸብጠው ህቶም ለትብል ስሜት አተንበለቶም። እትለ መርሐለት እለ ህዬ፣ አባየ ወፈታየ እግል ትፈርግ ኩሉ ረአሱ ኢቀድረት። እብሊ ሰበብ ህዬ፣ ሸዕብየት ለህቶም እንዴ ትቤ ለሰሜቶም ወብዕዳም ኩሉ ሕበር እንዴ ለከመቱ፣ አስክ እግል ሸዕብ ኤረትርያ ህቶም እግል ትበሉ አንበተት። ተጠርፍ ሸዕብየት ህዬ እንዴ ልብል ዐላ፣ እት እቡ ወቅብብ ጠወራ። ሸዐብ እት ፍንጌ ክልኦት ሀደፍ እት ለዐል ለሸርሐው በህለት፣ ፍንጌ ሕፍዘት ሀውየት ሸዕብየት ወሐረሮት ወጠን እግል ልፈርግ ኢቀድራ። ሰበቡ ህዬ፣ እት ሜዳን ብዞሕ ምነ እግል መዳፈዕ ሸዕብየት እንዴ ትበህለው ለሸቀው አሽቃላት፣ ምስለ ጀላብ ኤረትርያ እንዴ ትበህላ ለልትዳፈዕ ዐውል ቃሊ ዲብ ሕድ ልትሓበር ዐላ። እሸዕብየት መደት ንዳል ክላፍ ለመጽእ ንቃጥ ብዞሕ እህትማም ልትሀየብ ይዐላ፣ አው እንዴ አምሸሸው ምኑ ልትሐለፍ ዐላ። ለዐቤት አዝመት ሸዕብየት ህዬ ምስል ስያደት ወጠን ሳደፈት። ለክልኦት ሀደፍ ዲብ ሕድ እንዴ ኢልልሕሞ ገይሶ ለዐለው ምስል ሕፍዘት ሀውየት ሸዕብየት ወሕርየት አርድ፣ ስያደት ወጠን ሰበት ትወሰከት፣ አከጅሆታት ሸዕብየት ኩሉ ረአዩ ወሰምዐዩ። ሸዕብየት ሐቆ አከዶት ስያደት ወጠን ለዐለየ ሰኖታት ሀለዮታት ብቆት ለካሪ ሰኖታት አከይ መቅሬሕ ወመዳየገት ዐለያ። ሰበቡ ህዬ፣ ሸዕብየት ክም ሸዕብየት እግል ተህሌ ለለአተቅድረ አስባብ ወአህዳፍ እት አርድ ይዐላኒ። ሰበት እለ ሸዕብየት፣ እት ፍንጌ ክልኦት ፈጥን ወሌለ ለከልኦ ከያራት እግል ትእቴ ትቀሰበት። እሊ ህዬ፣ ህተ ለተሐዝዩ መትሓፋዝ እት ነፍሰ ምኑ እንዴ አዝመት፣ እት ዓዳት ምጅተማዕ እግል ትትሓበር አው ህዬ፣ ኩሉ ለሸዐብ ለምን ሜዳን ለአቴቱ እቡ ዓዳት እንዴ ትከበታ፣ እቡ እግል ልትናበር ለትቀስብ መርሐለት በጽሐት። እሎም ክልኦት ሕርያን ምስል እንዴ ትመሳነው ክምሰል ኢነብሮ አኪድ ቱ። ሰበት እለ ሸዕብየት ዎሮ ምኖም እንዴ እግል ትሕሬ ትቀሰበት። እተ መደት ለሀ ሸዕብየት ምሽክለት ዐባይ ሱድፍት ዐለት። እሊ ህዬ ሐቆ አከዶት ስያደት ወጠን እበ እት ኤረትርያ ለዐለ ሰላም ወመስኩበት ዓዳት እስትሽሃድ እግል ልጠወር አርደት ኢጠፍሐት እሉ። ዎሮት ምጅተመዕ ዓዳት እስትሽሃድ እግል ልጠውር ህሌት እሉ ለትብል ነዘርየት እግል ነአስብቅ እቱ ገብአነ ምን ገብእ፣ ለምጅተመዕ እብ ቀሊል እግል ረስዑ ለኢቀድር አካን አባይ ለደብእ እሉ እግል ትክለቅ ብከ። ሸዕብየት ህዬ እተ ዶለ አካን አባይ ለደብእ ለረክበት። እለ ህዬ ለናይ ብዲር አባይ ለዐለት አቶብየ እንዴ ገብአት ረከበት። ሐቴ ዶል አቶብየ አካን አባይ ክምሰል ደብአት፣ ሸዕብየት አባያም ቀበት ዐድ እግል ትክለቅ ወቅት ኢነስአ ምነ። ሸዕብየት ምስል አቶብየ ሐርብ ተአነብት እት ህሌት፣ ለደረከተ ዐለት ምን ገብእ ርሐ እግል ተዕቀብ እንዴ ትቤ ቱ። ሸዕብየት አካን አባይ እግል ልድበአለ ለቀድር ተሐዜ ዲብ ህሌት፣ ሰልፍ እብ አቶብየ ይአንበተት። መሰአለት አቶብየ ፍንቲት ለትወድያ ሸዕብየት ሰልፍ ሰበት ዐወተት እተ፣ ወአቶብየ አባይ ሸዕብ ኤረትርያ ሰበት ዐለት ቱ። አማን ተ፣ አካን አባይ ለደብኦ ብዕዳም ጀሃት ለእብ ሸዕብየት ዱሉይ እሎም ለዐለ ሸረክ ይአተው እቱ። እትላ እግል መሰል ርኢስ የመን እግል ልሰሜ ቀድር። ሸዕብየት ሀለዮታ እግል ተአክድ ተአዳልዩ ለዐለት ሸረክ ሰሮም ሰበት ኢትከበተው፣ ሸዕብየት ምነ አካን አባይ እግል ልግበአለ እንዴ ትቤ ትወድዩ ለዐለት ጅህድ ሐዘ አባይ፣ ግድም አባይ ኢረከብኮ እንዴ ቴለት ክም ኢትሸጥቡ አኪድ ቱ። ሐርብ ሕዱድ ፍንጌ ኤረትርያ ወኢትዮጵያ እብ ለትፈናተ አግቡይ እንርእዩ እት ህሌነ፣ አከለት ክመ ጀብሀት ሀውያታ እግል ተዕቀብ፣ እግል ሐረከት ፋሉል ክም ለሔሰት መናሰበት እግል ትትናፈዕ እበ ለጀረበት ሸዕብየትመ፣ አከይ መቅርሕ ሕዱድ ናይ ብዲር ሀውያታ እግል ተዕቀብ፣ ክም ዎሮት አመታ ኢተአመረት ስድፈት ለትረከበ በክት ዐለ። እግል ተሓልፉመ ይሐዜት። እግል ትትነፈዕ እቡ እንዴ ትቤ ህዬ፣ ሻፍገት ኸጥወት ነስአት። እት ዎሮት ክቱብዬ እለ መስአለት ክእነ ብህለት ዐልኮ። ክእነ ሰበት ገብአቱ፣ ሸዕብ ኤረትርያ እምበል ለገብአ ልግበእ መታክል ሕፍዝ እንዴ ገብአ እቱ፣ ካልእ ዶል ሓለት ንዳል እግል ትትከለቅ፣ እስያስ አው ይከአሎ እስቡት እት እንቱ ልትርኤ ለሀላ። አሳስ ናይ እለ አከይ አፍዓል ህዬ ሳዋ ዐለት። ሳዋ እት ደንጎባ ሐርብ ምስል አቶብየ ወልደት። እሊ ሐርብ እሊ ምራድ እስያስ ሌጠ ለለአተምም ይዐለ። ላመ እብ ይከአሎ ለልትአመሮ አግማም እሊ ሐርብ እሊ ሰኒ ሓዝያመ ዐለው። ሓዚ ይከአሎ እግል ሐርብ እት ቀበቱ ዎሮት ነፍሱ ለቀድረ ሐዲስ ግም እንዴ ትከለቀ፣ ተጅሪበት ንዳል ለትመስል ሓለት ካልእ ዶል እግል ተህሌ ሰበት ተሐዛቱ። ሐርብ ምስል አቶብያ ካልእ ዶል መርሐለት ንዳል ለትመስል እግል ትትከለቅ አርደት ሰበት አጥፍሐ፣ አግማም ይከአሎ እብ ኩሉ ልቦም ከበተዉ። ለሐልፈየ ሰኖታት ህዬ ዋርሳይ እተ ሬመት ክድመት ዐስከርየት እት ኢኮን፣ አሀምየት ቅወት ዴሽ ወጠኒ ሰበት አትሐዜት ኢኮን። እሊ ህዬ ለሸዕብየት እንቡትቱ አከይ መዋዲት እት ፍዕል እግል ልተርጀም አርደት ጠፍሐት እሉ። ሐርብ ምስል አቶብያ ስያደት ኤረትርያ ብቆት እንዴ ሸበታ፣ እሸቀላት ለካረ አዋይን ምንመ ትረአ እቱ፣ እሊ ዝሩፍ እሊቱ ሸዕብየት ካልእ ዶል እግል ትትወለድ ለአተቅደረያ። ምን ሐርብ ሕዱድ አንበታ ወያነ አካን አባይ ሰኒ ደብአታ። እግል ዕቅበት ስያደት ወጠን ሀለዮት ሸዕብየት ላዝም ትትበሀላ። ወሀለዮት ወያኔመ ምህም ዓሙድ እንዴ ትትረከበ። እሊ ሐርብ እሊቱ ህዬ ሸዕብየት እግል ኩሉ ሸዕብ ኤረትርያ እት መፍሁም ሳሕል አው መፍሁም ሸዕብየት እግል ትበድሉ ምህም መናሰበት ለገብአላ። እሎም ክልኦት ቃብል ውሒዞም ምህም አሕዳስ ናይ እለ መደት ቅርብት ተእሪክ ነንተብህ እሎም። ሜላት ስያደት ኤረትርያ ሀለዮት ሸዕብየት ለለአኸትም እቱ ቱ። ፈርሀት ስያደት ኤረትርያ ሄኒ ሸዕብየት ካልእ ዶል ክም ትትወለድ ለተርኤ ታ። ለተትፈክር ህዬ ሸዕብየት ረሓ እግል ተዕቀብ ለትወድዩ ጅህድ ትትዐወት ኢትትዐወት እት ደንጎባ እት እንተሓር ለትነዲ ዐመልየት ታ። ሸዕብየት ሐቆ ትፈለለት፣ ኤረትርያ ወሸዕባ እግል ልድሐኖ ቱ። ሸዕብየት ሐቆ ተዐወተት ላኪን፣ እግል ኤረትርያ እንዴ ለከመታ እግል ተአንተሕር ቱ። ኬረን ሰእዮብ። ሓይሳም መተንስየት ክርን ሰእዮብ። ዐሮት ንዳል ወመሰምሱ ተሐንቴ ለትብል ርእስ ምን መውቀዕ አድማስ እግል ተርጀመት ለነሰአናሁ ፍንቱይ መውዱዕ ታስዓይ ክፋል ዲብለ ታምም ሀላ። ዐሰራይ ክፋሉ ተትመጽእ ሳምን እግል ልትቀደም እግልኩም ቱ። መርሐበ ብኩም ሓይሳም መተንስየትና፣ ከፎ አስመንኩም። ካልኣይ ክፋል ነአተላሌ ህሌና፣ በርናምጅ መስኡል መንቱ። መስኡል መንቱ እሊ ኩሉ ዲብ እሊ ሚድያ ዲብ ካርጅ ገብእ ለህለ ሐርብ ከላሚየ፣ ፍንጌ ቀባይል፣ ፍንጌ አፍራድ ምን ቀባይል፣ አትናአሾት ቀባይል ወፍንጌ ሸባብ ምን ናይ አቃሊም ሐማሴን፣ ሰራዬ፣ አከለ ጉዛይ፣ እቅሊምና፣ ክእነ ሕነ ወሕነ ናደልነ ወሕነ ክእነ ወዴነ ወእንቱም ወዴኩም፣ እንቱም ሸጌኩም፣ ወተህዲድ ወወዒድ ለሐረካት ናይ ከረ ተስፋጽዮን ሙስሊሚን ወዒድ እግሉ ወዱ ለዐለው ተህዲድ እግል ሙስሊሚን ገብእ ለዐለ። እሊ ኩሉ ዲብ ሚድያ ምስል ተጠውር ካርጅ ሐቆ በጽሐው ለተጠውር በደል ማ ዲብ ዕልም ወዲብ ብናእ ነፍሶም ለአስተክድሙ ቤና፣ እግልሚ ክእኒ ዲብ እሊ ናይ በዳ ገበይ በደ ዲቡ ለአስተክድሙ ህለው፣ ወመንቱ መስኡል መንቱ ናይ እሊ ለገብእ ለህለ ዲቡ ቱ ለእናቅሽ ለህሌነ። እስኪ ኡስታዝነ ዐሊ፣ ዲብ እለ አወላይ ክፋል ሓጀት ሽወይ ክደ ብጥር አበለተኒ እንዴ ትሃጌ፣ ያኒ ኦሮ እኪት እግል ሊበል ሐዘ ምን ገብእ ዲብ ዐድ ፍላን ወለ ዲብ ቀቢለት ፍላን ለመልህያሙ ፈቅድ ለናይ በዲር ክምሰሉ ዐለ በዲር። አዜ ላኪን እለ ሓለት እለ ይሀሌትኒ፣ ፍዕለን ይሀሌትኒ። ላኪን አነ ሚ ላሐዝኮ መስለከ፣ ዲብ እሊ ፈትረት እለ ተስፋጽዮን ፋስ እንደ ረፍዐው ሰኪን እቡ እግል ነጫርሞም ቱ እግል ሙስሊሚን፣ ወክእነ እግል ኒዴ ቱ፣ ወግለት አደብ ለወደ ከዲብ መዐስከር እግል ንጅምዖም ቱ፣ ወዲቡ ሐዘው ምን ገብእ ዲቡ ነብሮ፣ ወሐዘው ወኢሐዘው ምን ኢገብእ ህዬ፣ ደዋሆም ፋስ ቱ፣ ደዋሆም ክእነ ቱ፣ ወሸዐብ ትግራይ እግል ነአምጽኡ ቱ፣ 4 ሚልዮን ዲብ ኤረትርያ እግል ነአንብሮም ቱ ልብል ለዐለ። አክተር ሓጀት በልሶ ዲቡ ለዐለው ርዱድ ቃት ለልሀበዉ መሲሕይን ቶም፣ ያኒ ውላድ ከበሰ። ወኩሉ ለዐለ ለህግያሆም ከማን ለበዝሐው ከማን ምኖም ሸባብ፣ ያኒ ለመልህያሞም ፈቅዶ ዐለው ምነ ሙስሊሚን ለምስሎም ረበው ዲበ አሕያእ፣ ዲበ ሻርዕ፣ ዲብ ቤት፣ ዲብ መድረሰት፣ ዲብ እንደ ልተልሀው፣ ያኒ ኩሉ ያኒ ለሸሃዳቶም እቦም ዐለ። ወርዱድ አስክመ ከላስ፣ ያኒ ጠርሰ ይምክን ዲብለ ፈትረት እለ ልትሃገዩ ለህለ ብዕድ ይምክን ቀይር ለህጀቱ ቀየረ፣ ህቶም ክምሰል ቀዩረ ወደዉ። ፈእሊ ያኒ ሚ ትብል ዲቡ፣ ያኒ ዲብ እለ ፈትረት እለ ሀል እለ ጀማዐት እለ ክእነ ዲብ ሕድ ልትዓይሮ ለህለው ዲብ እሊ ሀል ቅቡል እግል ልርከቦ ቱ ወለ ክምሰል ርዱድ ረክቦ ምን ዳክል፣ ዲብለ ተዕሊቅ ካሕት ዘለክ ኡስታዝና። ህቱ ዲከ አወለን፣ ያኒ፣ እንተ ብሉ፣ ተስፋጽዮን እዘን ሓጀት ቀሰት ገደም ኢልካ፣ አወል ማ ከምነ ንትሃጌ አንበተ እጅትማዕ ዲብ ለንደን ጀረ። እሊ እጅትማዕ ሰለስ ሙስሊሚን ዐና ወሰለስ፣ ያኒ፣ መሲሕይን ዐለው። ምን ድምኖም፣ ቀሺ፣ ትብሉ፣ ሽኑዳ ልበሀሎ ናስ ዐለው። ያኒ፣ ወዘዕላኒን ዐለው ዝያደቶም። ወእኑ እለ እንሳን ክምነ ወደ፣ ክምክን ወደ። ምን ድምነ ለአዳም ለሐድሩ፣ ያኒ፣ እዘ ዛቱ ሰምዩ ወናመ እስያስ አስፍሐ ዐለ። ወእስያስ፣ ያኒ፣ ወብርሃኔ ወልደገብርኤል፣ አነ፣ ያኒ፣ እዜ ሞታ፣ ያኒ፣ መረ መስነየ ዐለ። ፈቤልዮም ያኸነ ምስል ዐሊ ግለት በእሰነ አዳም ይሐዜኒ ቤ። ወሐቆሃ መን ትብሎ እስያስ አስፍሐ እግል ዐዱመ ምን ሰአለ ቤለ፣ አነ እግል ሐዋቱ ሰአል። ዮኒ ቤለ፣ እንቱም ነፍስኩም ሻቀልኩም እቡ ነፈር። ዳም ሕናመ ዛቱ እግል ነአመሮ ኢነሐዜ። ያኒ አዳም ሙሽክለት ለሀሌት ነፈር። ፈሰበት እሊ፣ ያኒ ኢተህተሙ ቡኒ፣ ሕደጉ። አዜ ዲብለ ሰዓት ብርሃነ ሚ ቤለ፣ ነፈር ቤለ፣ አዳም ቤለ፣ እኪት ህያት እግል ልትሃጌ ወፍትነት እግል ልውዴ እህትማም ሀብናሆም ምን ገብእ ቤለ፣ ዝያደ ቤለ፣ እሊ ንወዴ እግሉ ቤለ። ወደረብ መሰል ብሰልማን ሩሽዲ። ወቀትለ ቤለ፣ ክታብ ከትበ እግለ ረሱል ሰለላሁ ዐለይሂ ወሰለም ወቀትለ ዐየረ። ቤለ ለሙስሊሚን እንቱም ልብሉ ምኑ ቤለ፣ እሊ ኩሉ ሹህረት ወኢረክባኒ ቤለ፣ ወአባኑቱ። ለሹህረት ለሀበወ እብ እግል አስባብ ሲያስየ ለገአት ኢራን መጽኤተ ወሱምዐት እግል ትርከብ ምስል ዓለም እስላሚ ወገሌ አቡቱ ለህምረት ምን ሐርብ ዕራቅ ፋግራም ቶም። ወእግል ሊወሩኑ ሰዳም እንሳን ምስሌማይ ኢኮን ወህቶም ቶም ሸዕብየት ለቦም እንዴ ቤለው ለእሊ ፍግር። ላመቱ ዲብ ቁርአን ሚ ልብል፣ ያኒ፣ ኢዛ ካነ አዳም አያት ረቢ ለስተህዝኡ እበ ሐቆ ሰማዕኩም ማ ተጅሊሱ መዓሁም፣ ምስሎም ኢትትገሰው ወስክማ ህቶም ለመውዱዕ ቀይሮ ዛቱ ቃትሎም ኢቤለው ወሓርዶም ኢቤለው። አስክ ለመውዱዕ ኢቀየረዎ ምስሎም ኢትትገሰው። ፈአዳም እሊ ኩሉ እግል ልብጸሕ አዳም እለ እንተ ለአዳም ኖስከ ምስል እሊታት አሽያእ፣ ያኒ ረደት ፍዕል ትወዴ ጋከ ምን ገብእ፣ እግል አኪድ ልውዴ ለሐዘ ወዴ። አዜ እሊ ሙጅተመዕ እሊ፣ ያኒ ከምሰል እሊ፣ ያኒ ለበጥሮ ሼእ ለኢነ ምን ገብእ አዜ ተስፋጽዮን ከምሰል እንተ ለቤከ አቅለብየቱ ለበጥረው ድዱ ቤከ መሲሒት፣ ወፍዕለን እቶም ቶም በጥረው ድዱ ሰቀነ አምር፣ ኦሮመ ዛቱ ስግል ዝበጦመ ለበጽሐ መርሐለት ለ ዲብ ገሀውት ጉስያም እንደ ዐለው፣ ያኒ ማዕቱ ግሉ ዐየረ ግሉ፣ እስላም ዐየረ ግሉ፣ እንደ ጌሰ ግል ዛብጡ ሐዛ ዐለ። ፈአዳም፣ ያኒ ለሙጅተመዕ እሊ አስክ አዜ ለህሌት ግሉ አበ ሙሕተፈዝ አለ። ላኪን ለምሽክለት ሚ ገብእ፣ ለቁርበት በዝሐት ምን ገብእ፣ ወለ ለለስተፊድ ምንለ ፍትነት ሀለ ምን ገብእ፣ ወእንተ ከምሰሊታት አሽያእ የመቴ ለልትዘራዕ አዳም እንተ መጽኤከ ጠዋሊ ምንለ አርድ ሐቆ የፍገርካሁ፣ ጠዋሊ መካነቱ ሐቆ መካነት ኼር ሐቆ ኢትሃጌከ፣ ሐቆ ሙሳለሓት ሐቆ ወዴከ ሰሪዐ እንደ ጸንሐ ጸንሐ መሻክል ለለመጽኢመ ሀላ። ሰበት እሊ፣ እሊታት አሽያእ ምን በዲሩ፣ ምን አወል ምን ሻፍገታ፣ ምንለ ለሀለዮ መካን፣ ምንለ ለሀለ ለወደ ጠዋሊ ሕሉል እግል ልግባእ እግሉ፣ ወጠዋሊ አዳም እሊ ግሉይ። አዜ ለምሽክለት ለትዋጀሀነ ህሌት ሕነ ሚ ተ ለሸባብ እሊ ለመጽእ ለሀላ ሐዲስ ብዙሕ መሻክል እንደ ራመጽ ኢለ። በዕድ ምኑ፣ ያኒ፣ መዝሉም ቱ ደአም ዛልም ኢኮን፣ ያኒ፣ ወአግለብየቱ፣ ለአኑ፣ ያኒ፣ ምስል ዐዱ እንደ ስብሕ እንደ አንጸ ምን ስካብ ምስል እሙ እንደ ፍጠረው፣ ምስል እሙ እንደ መሰሐ፣ ምስል ዐዱ ላሊ፣ ያኒ፣ እሙ እንደ ጣሰሰቱ፣ ዘኻ ምን ገብእ ደወ እንደ ሀበቱ፣ ምን ሐምም እንደ ርኤቱ፣ ለነብር ለምኑ ሸባብ የለቦን፣ አምበል ዲብ ህጅረት ነብር ሀለ። ዲብ ረአዎም ብዙሕ ዲብ ኦሮቦ መሻክልመ ሀለ እግሎም፣ ለመሻክል መሻክል ህቶም ለምጸዎ ኢኮኒ፣ ላኪን ተመኑ ደፍዑ እሎም። ፊ ነሃያ እሊ ሸባብ እሊ፣ ያኒ፣ ኖሱ መሻክሉ እግል ልሕለል እሊ ብዙሕ እሊ ለአስተሐዝዩ፣ ያኒ ብዙሕ ቅወት ለአስተሐዝዩ ኖሱ። ያኒ እንተ ምክን እለ መርሐለት ሐለፍከ እበ። ያኒ፣ እንተ ነፍስከ እንደ ቀዌከ ወከምሰሌከ ለመስሉ ሸባብ ብዙሕ ነፍሶም እንደ ቀወው፣ አልሐምዱሊላህ፣ በጥረ ወበገሮም ወመሹ ለው፣ ሐያቶም ዓይሹ ለው። ላኪን ሀላመ በኒ አደም ኩሉ ሐንቴ ኢኮን ለድዕፍ ሀላ። ፈንጌነ አዜ ሕነ አወለን አዳም ዲብ ቁርበት ለሀላ ወዲብ ዐዱ ለነብር ሐንቴ እዩ። ቁርበትመ ለጠዋል ወቁርበት ሐጫር ሐንቴ ኢኮን። ያኒ ቁርበት ሐጫር አዳም ዐዱ እንደ ሐድከ ሰነውየን አው ኩል ከም ሰነት እንደ ገይት ለዘውሮም ቤት ለልዛቤ ዲበ ዐድ ሰእየት ለብዲቦ ገለ ዐድ እሊ መሳልሕ ለቡ ምስጢር ዐለት ለወሊ ስኒን ለሐድገዮ ሐንቴ ኢኮን። ለአኑ ለበኒ አደም ለኸጠእ ሐስለ ምን ገብእ በኒ አደም ምን ጠብዑ እግል ነፍሱ አስባብ እግል ልደውር ፈቴ። አነ ገልጣን ህሌኮ እንደ በጥረ ለሓስብ ነፍሱ ሑድ ቱ። ላ፣ ላ፣ እሊ ከምናቱ ለወድዕ ወአስባብ እንደ ወደ ለአስባቡ አቡ እግል ሌግስ ለወዴ አዳም አቡ ከምሰል ለገ አዳም ህቱቱ ለበዝሕ ምን እሊ አዳም ነፍሱ ለሓስብ። በድሊ አዘ ለገብእ ለሀለ ሸይ ሰሪዕ አዳም እንደ ገሰ ሕሉል ግድበል አዘን አዳም ሙባደራት ግቱዴ ሰዐብ ቱ። ለአኑ እንተ፣ ያኒ፣ ሙባደራት ወገል አንበትከ ምን ገብእ ፊ ዝል አልዋቅዕ አልመውጁድ አልአን አዜ ድብ ህጀር እንደ ህሌከ ለአስባብ ይሀሌት ብሴካኒ ዐለ አሳስ እነክ እንተ ግትርበጦ በ ለሙጅተመዕ። ላ፣ ሙምክን፣ ላኪን እንተ ተሓውል፣ ላኪን ሐቆ ሀመ ገብእ፣ እሊ ሸባብ እሊ እብለ መሻክሉ ለሀለያታ የውምየን ሙምክን ኦሮ ፈግር። የውምየን፣ አዘ መሰለን እሊ፣ አዘ ድድ ሙስሊሚን ነገብር ህለ ዲብ ኦሮበ ንርኢ ህሌነ ረአው፣ ቁርአን ለነዱ ገሌ። ፈአዘ ምገአል አዳም፣ ፊ ልጃንብ አልአኸር ለሙስሊሚን ለሙተዐስቢን ምኖም ብዙሓም ዐለው። ፈእንተ እሊ ለቀዋኒን ዲብ ኦሮበ አዘ ትፈግር ህሌት ወደዓዊ ህሌት እኑ አድያን ለከስእ አሽያእ አዳም ኢትትሃገው ቡኒ ሕደግ ወልበለ። እሊ ቀዋኒን አዜ ሕነ ዲብ ኤረትርያ ከፍ ነፍግሩ። ሐል ወሒድ ለሀለ አዜ አዳም ወእሊ ሽቁል ብዙሕ ለስተሐዝዩ ቱ። ፍንጌ እሊ ሸባብ ወዓይ እግል ልትነሽር። አዳም እሊ፣ ያኒ፣ ዲብ ኦሮበ ለሀላ ለዐባይ፣ እብለ መሲሒ ልግበእ፣ እስሌማይ ልግበእ፣ እብለ ለቀድሩ፣ እብለ ለዳኢረት ለሀሌት ክሉ ገሌ እግል ልሽቄ። ላኪን፣ ያኒ፣ እሊ ዲብ ኤረትርያ፣ ዳክል ኤረትርያ ተግይር አመል ለሀይብ ሐቆ ኢትረከባኒ፣ ለአዳም ለልትረበጥ እቡ ሸይ ምስለ ሙጅተመዑ፣ ያኒ፣ እግል ልጽናሕ እግሉ ያኒ ሐቆ ኢረክባኒ፣ እሊታት መሻክል በጊል ለለንተሄ ኢኮን። አው ያኒ ሕሉል ግድ ትርከብ እግሉ ሐዜከ ምን ገብእ፣ ብዙሕ ወቅት ሐዜ። ቴመ ሐል ምን ትረክብ፣ ነፍሰ ለሙሽክለት ፈጅር ሐል ትመጸከ። ሕሉል ዳኢመ እግል ትረከብ እግሉ ገአ ምን ገብእ፣ እለ ለዐድ ረቢ ለአስንያ፣ ያኒ ነተመነ ነፈር መጽእ ሕኩመት ዜናት ለለደይር፣ እግለ ሸባብ ወእግለ ዐድ፣ እግለ አመል እንደ ሀበዩ፣ ለአዳም ዲብ ዐዱ ቤት እንደ ሸቄ፣ አዳም ዲብ ዐዱ ፍርሰት ምን ረክብ ቤት ምን ሸቄ እሉ ወዴ፣ እሊታት አሽያእ ወትረሰዐው ዐለ። ለአኑ ለአዳም ለመሻክል ወሊ አዳም ምን ቀሐር ወምን ህሩብ ደውሮ ደአም፣ አዳም እዘን እዮ ለእንደ ዘኻይሕነ ዲት በዝሐነ ሚሳል ለምጸ ዘ መሰለን ዲብ ሊብያ ሐስለ ወዲብ ድወል ከሊጅ ሐስለ። ድወል ከሊጅ አዜ ለዐዶታቶም ለመለክያቶም ለርኢናሁ ቱ። ወቀትለ ለዐዶም ንዛም ወደው ገለ ወለሸዕቦም እሊ ረክበ። አዘ ለሸዕቦም መረ ወሲ እንደ ሀለ ሲያሰት ሀይክ ምን ገብእ ኬን ልትወለብ ምንካ። ለአኑ ዲብለ ዐዱ አመል ቡ እንደ ቀበለ ምስል ዐዱ እግል ልንበር። ላኪን ሊቢይን ትርእዮም እሊካቱ ስገ ለልትቃተሉ ለሀለው ቶም። መሰለን ነፍስ الحكاية برضو ጀዛእር ዲብሊ ሸዐብ ዲብሊ ዲብ ኦሮበ ለልትላከፍ ለሀለ። ላኪን ሎሆም ከሊጅይን ለዐዶም ኩለ እምካንያት ሰበት ቦም ለሕኩም አስቀ ቆሩቶም ያኒ ለዐዶታቶም ሰበት በነው መሳልሕ ቡ ለነፈር ገሚ ዐይር አለ። እብ ሰላም ዐዱ እግል ለአቅብል ሐዜ፣ ከላስ። ያኒ አዳም ለለትበአስ ህዬ ወሌታት መሻክል ለመጽእ ህዬ፣ ያኒ ለርሕቅ ምኑ። ሰበት መሳልሑ እንዴት ለአዳምመ ለአዳም እንተ መሳልሕ ረበጠ ምን ገብእ፣ እሊ ኩሉ መሻክል ለለንተሄ ሸይ ቱ። ያኒ ለሕሉሉ ምን በረ እንደ ገአከ ለትሐልሎ ሸይ ኢኮኒ። አዘ እሊ ዲብ ሶዳን ለሀለ ምሽክለት ዛቱ ንርእዮ ህሌነ፣ ዘ ወልማስ፣ ያኒ ሐርብ ከም ሸሀር፣ ያኒ ቀሪብ ሰነት ዋድየት ህሌት አዜ ንርእየ ህሌነ ለሙጅተመዕ ሱዳኒ ከፎ ለነሃር ዐለ፣ ለህዬ ፍንጌሆም ለፈግር ለሀለ አዜ፣ ያኒ ሚ ዓይነት ሀገጊት ቱ፣ ያኒ። ሰበት እሊ ለአዳም እለ መርሐለት ዴ በጽሓኒ፣ ለሕሉል ናለ መሻክሉ ዲብለ እስትቅራር ናለ ዐዶታት ቱ። ዲብ እስቲዓብ ቱ፣ ለሸባብ እሊ ለሕኩመት ሐቆ እስተውዐበት ቱ። ዲብለ ዐዱ መካነት ሐቆ ቡ ፈጅር እንደ ፈተ ወእንደ ፈርሀ፣ እሊታት አሽያእ ነፈር ነፈሬን ትረክብ ወሐር ከበሩመ ለለመጽእ አዳም የለቡን። ለአኑ ክል ኦሮ እብ ሐያቱ መሽጉል ልጽናሕ ቱ ወቤቱ እግል ልብኔ ወሐያቱ እግል ልርኤ። ላኪን የመቴ ለኤረትርያ አነ ከፎ ትበጽሐኒ እሊ ያኒ ለመውቅዕየ ምነ ሚ ቱ ለልበሀልመ ዛቱ እጃበት የለቡን ቤኑ ቤን ነፍሱ። ወበዕድ ምኑ ከማን የመሻክሉ ሕሉፍ ጸንሕ ሙዳየቃት ነፍስየ ሐልፈት ሐልፍ እባለ። ኢተአምርኒ እንተ ለምሽከት ዲብ እሊታት አሽያእ ፉርሰት ረክበ ዜ ግለ ተንፍስ ለልስተክድሞመ ሸይ ገብእ። ሰበት እሊ አነ ርእዮ ህሌኮ ለአዳም ለሕሉል ዲብ እንሻአላህ ያኒ ምን ለዐድ ልምጸእ ሕሉል ያኒ ለእስትቅራር ቱ ግሊታት አሽያእ እግል ለንሄ ለለቀድር ወእሊ ተዋሱል እጅትማዒ ልትጠወር ሀላ ዜነብ ጥሮይ ንቀድርኒ። ያኒ የመተ ምን ሽወየ ምን በጥር ሕኩመት ኤረትርያመ ለመስል ላላ፣ አዘ መሰለን በዕድ አናስ አዘ ለሕኩመት እሊ አው ለሙአይዲን ናይ ሕኩመት እሊታት አሽያእ ግለ ለሙዓረደት አው ግለ ሕኩመት ሐምዴ ግለ ሕኩመት ግለ እግሎም ለስተክድሙ። ላኪን እንተ ያኒ ለአዳም ያኒ ቦተጋዝ አዳም ብልዕ እግል ልውዴ ቡ፣ ውላድ ሙምክን አሳት ተተነድድ፣ ውላጄ ተነድድ እንዴ ቤላ፣ አብ ጁዕ ኢመይትኒ፣ ላዝም ተመጽእ ቦተጋዝ፣ ላኪን ለንተብህ እግሉ ሐር አጀኒቱ ሰበት ዲብ አይ ወቀት ሰበት ዴለሽቅዎን ወነፍሶም ዴለንድዱን። ለአዳምመ አዜ ለኢንተርኔት እንተ እሊ ተጠውር እሊ፣ ኢዛ ካን አዳም ሑጀት ነስአዮ እሊቱ ሕነ ኢንተርኔት ሰበት ኢወዴናኒ ለሸዐብ ግሩም አላ። እሊ በጋ ሐል ኢኮኒን፣ ያኒ ለበስ እሊ፣ ያኒ ግለ ሸዐብ ዝያደ በስ ዐይሮ ለመዕነቱ እንተ ሸዐብ። አይወ፣ አይወ፣ ነዓም። ፍዕል ብዙሓም ኣለኩም ሰልብ ለኡስታዝ ዐሊ ሰናይ ለኢንተርኔት እለ ገበት እንዲኮን መሻክል ወሐሰ ባዕድነ ወፍዕለን እለ ዒረት እንዲኮን ሐምደ ኢኮን። ምን ድምነ ለመሻክል ጠብዓን ዲብ ሱዳን ከማን ለህለ ክመ ለዘከርትካሁ እሊ ኢንተርኔት ለአምጸቱ መሻክል፣ ድዓት አልሕሩብ ምን ኡሩበ፣ አሜሪከ እንደ ገብአው፣ እግል እለ ሐርብ እለ ለአዩደ ለህለው አክበር ሙሰብቢን ናይ እለ ሐርብ እግል ቲሪም ወእግል ትብዘሕ ለገብአ ሰበብ ኢንተርኔት አከይ አስተክደሞቱ ቱ። እስኪ ዲበ ዓመተን ዲበ መውዱዕነ ለአሳሲ ዲበ እትጃህ ናይለ እስሌማይ ዲቡ ንምጻእ። መሰለን እግል ንከስስ ቱ አዜ ለመውዱዕ ለሙስሊሚን ብዝያደ ዲብለ ፈትረት እለ ህቶም ቶም ምን አክተር ሓጀት ዲብ ሕድ ቃንጻም ለህለው። ለቀውምያት እግል አሳሚን የሐዜ፣ ያኒ ፍላን፣ ያኒ ቀውምየትና ምን ቀውምየትከ፣ ያኒ ሕናቱ ለናደል፣ ሕናቱ ዲበ ዳክለ ሙስሊሚን። አዜ ሕነ ዲበ አስባብ ወዲበ ሙሰብባቱ ለንትሃጌ ለና ወዲበ ሕሉል ከማን እግል ንትሃጌ ቱ አኺረን ከማን እግል ንትገሙት መሰለት ለሕሉል። እስኪ እሊ ሐተ ምነ ሐመልናሆም ተ መሲበት እግለ ሕኩመት ሕሙላም ህሌነ፣ መስኡልየት ናይለ ሕኩመት ተ። ካልአይት እስኪ ዲብ ካርጅ ሐቆ መጽአው ለሸባብ፣ ተእሲስ ናይ ተንዚማት ዐለ ዲብ እሊ ካርጅ፣ ወከማን ሀለ እስክ አዜ ተንዚም ናይ ሳሆ፣ ተንዚም ናይ ጀበር ልብለከ፣ ተንዚም ናይ ብሌን ልብል፣ ተንዚም ናይ ኩናማ፣ ተንዚም ያኒ ናይ አከሎ ግዛይ። እሊ፣ ያኒ፣ እሊ ከማን ምን ድምነ ለአስባብ እግል ትሕሰቡ ቀድር። ዲብ እሊ መሻክል ለመጽእ ለህለ ናይ ቀበልያት ፈናታይ፣ ዲብ እሊ ሶሻል ሚድያ ከይ እስተክደሞት። ሆቱ ርኢከ አይ ለሙጅተመዕ አዜ ሕነ ክልኤ ጂል ዳክል በረ ዐዱ ልትረቤ في الغالب፣ ያኒ፣ አው እሊ ሙጅተመዕ፣ እለ ሙከውናት እጅትማዕየ ለዘከርካሃ፣ ያኒ ክልኤ ጂል ምን ለአጅያላ በረ ዐድ ዐቤለ ዲቡ ለትዋለደ። አዜ፣ ያኒ፣ እሊ ሙጅተመዕ እሊ ኢትቀትላ፣ ያኒ ተሽኪላት መጽአ አው ነፍሱ እግል ለዓርፍ ወቀት ለሐዛ ተሽኪላቱ ወዳ። እሊ ተሽኪላት ምን አየ መጽአ ቤነ ምን ገብእ፣ አዜ ሕነ ያኒ መርሐለት ማ በዕድ አልእስትቅላል ቱ፣ እለ ምጽዳም ቀደም ለእስትቅላል ይዐላኒ። ሐንቴ እማ ምክን ህጅረት ዲብ ኦሮበ ለሐስለት፣ ዲብ ገርብ ለሐስለት፣ እሊ ሸይ ከልቀት ትገብእ። ታኒ ይምክን ለተስኒፍ ናላ ለሕኩመት ለቀውምያት ማ ቀውምያት ለልብል አቡ እግል ልምጸእ ገብእ። ላኪን ፊ ልጋልብ አነ ለርእዩ እኑ ያኒ ለሐዋድነ ሲያስየ እግል ኤሪትሪያ ወለሐዋድነ ሲያስየ ፈሽለት። ጀብሀት ፈሽለት ወከም መካን ለከፈለተ። ጀብሀት ሸዕብየ ምን አሳሱ፣ ያኒ ለአዳም ግለ ለሙርተፈዓት እሊ መሲሕይን ከበሳ አስተክደመቱ ደአም ግሉመ እግል ተአክብ እስትዕዳድ ይዐለ እግላኒ። በስ እግሉ አስተክደመቱ ለአኑ ህቱ ሙጅተመዕ ሐረስቶት ቱ፣ ሙነዘም ቱ፣ ለኡስረት ዲቡ ዶር ዐቢ በ። ለእሲት ከምሰል ለእናስ ዶር ትተልሄ። ሰበት እሊ ለኡስረት ጁዙእ ምን ለመንዙመት ናይ ጀብሀት ሸዕብየ ጋድ። አዘ እሊ ህዬ ዲብ ሙስሊሚን ይሀላነ ለሙጅተመዓት እለ ሙንከፈዳት። ለኡስረት ርሕቀት ተ ምለ ለቀራር ሲያሲ አው ምለ ተንዚም ሲያሲ አየን ካን ሸክሉ። ለእናስ ዐብር ለቀቢለት ትግባእ፣ ዐብር ለሐይና ለሓፈት ለነብር ዲበ መንጠቀት ትግባእ፣ ለገሃዊ ልግባእ ምኑቱ ለቀራራቱ ነስኡ ምኑቱ ለፈግር። አዜ እሊ ሕራክ እሊ ወቀት ለዘህራ፣ ያኒ ከመህረብ ዐለ ደአም፣ ያኒ ሕሉል እግል ልቀድም ኢኮኒን። ለሐስለ ህቱ ጠብዓን፣ ያኒ አነ ማ አትወቀዕ አዜ እኑ እሊታት አሽያእ ለዐብ ዶር። በስ ህቱ ምተልሃ እኑ እሊታት አሽያእ ወቀት ለገብአ ክጡጥ ሀላ። ወቀት ለገብአ ዲበ አርድየት እለ አሳሰን መሻክል እሊ በ። አዳም፣ ያኒ መሻክል ለስተስሐበቶ በ። አዜ መሰለን፣ ያኒ ፊ ዳክል አልሙከውናት ሀዲ ፊ መሻክል ቀዲመ፣ ወልሙጅተመዓት ዲብ ኩል ሙጅተመዓት ዓለም ለሀላቱ መሻክል ተሐስል። እሊ መሻክል ክፈል እክተፈ ቤከ ምን ገብእ፣ አዜ እንተ፣ አዜ መሰለን አልሀውየ አዲንየ ዲብ እንሳን ህታት አጥወል ሀውየ። ያኒ መሰለን ኦሮ ዘመተን ትረክብ አብዑብ አጅያል፣ ሐምስ ጂል፣ 10 ጂል ኩሎም ዲኖም ዲን ሐንተ ገብእ፣ ዲን ይትቀየርኒ። እስሌማይ ቱ እስሌማይ ዋስል። ላኪን ለቀቢለት ይምክን ምን ቀብድ ምን እናስ ቀቢለት ገብእ ወዱ ይምክን ቀቢለት፣ ዲብለ ቀቢለት እንትመ አና ሎንቴ አኑ መዲነት አቴ። ወምን ለቀርየት ፈግር መዲነት አቴ፣ ባዕድ ክደ ከላስ ለሀውየት ለመዲነት ነሲ ውላዱ ከላት ለንተው። ኢዘ መዕናቱ ጂሌን ወይንተሂ ልመውዱዕ። الجنسية، الهوية القومية للإنسان برضو ممكن تتغير። ሙምክን አዜ ነፈር ዲብ ኦሮበ ለሃጅር ለሀለ ለውላዱ፣ ያኒ ለዐድ አቡሆም ሐቆ ዛይራመ ይሀለው ዛቱ ይአምርዋኒ፣ ከላስ ግልግቡት። ሳልሳይ ጂል በቃ ከላስ፣ ያኒ እንተሀ ልመውዱዕ ዲብለ ዐዱናቱ አቴ። ፈእሊ አዜ እሊ ሀውያት እሊ፣ ያኒ ዲብሊ ክላፋት ለለመጽእ፣ አልሀውየ አልቀበልየ አዜ ወቀትለ መዲነት፣ መደንየት ትመጽእ፣ ለክላፋት ለንቴ ለአኑ ለመካነት ወለመንጠቀት ትገየረት፣ ወለአጥማዕ ኢዛ ካን ዐለ አርድ፣ አልአርድ ትገየረት፣ መዋርድ እቅትሳድየ ትትገየር፣ ኢዛ ካን ዐለ አሽኻስ፣ ለአሽኻስ ሞተው ገብኡ፣ ለቀቢለት ልናለ ለተርኪበተ ትትገየር፣ ለአኑ ለውላደ መዲነት አተው፣ ውላድ መዲነት ጋብ ወተዐለመው። አዜ ላኪን ዲብ ኤረትርያ ለሐስለ ሚቱ ለአዳም ለዛክረት ናይል በዲር አበ ሰበት አሕተፈዘ፣ ለአኑ እግል ህታተ ሀውየቱ። ሰዋእን ካን ጀብሀት ሸዕብየ አው ጀብሀት ተሕሪር ሀውየት አበ ለርኢ ዲበ። ፈሀውየቱ ሚ ገአት ለመንጠቀት ለለንተሚ ዲበ፣ ለቀቢለት ለለንተሚ ዲበ፣ ወዐለ አሳስሀ እግል ልትነዘም ሓወለ። ዐለ አሳስ እኑ አሕዛብ ስያስየ እግል ልትነዘም፣ እሊ እግል ውዴ ለኑኸብ እሊታት አሽያእ ለትወዴ ይዐለትኒ። እማ ዲብ ጀብሀት ሸዕብየ ወዲብ ጀብሀት ተሕሪር አስተህለከት፣ ወለየሳር ወየሳርይን ወሹዕይን እሎም ወሕፍረ ለእሽትራኪ እሊመ በርዱ ከላሀ ተንዐዝል ምን ሙጅተመዕሀ ተማመን። አው መጅሙዓት ፈግረት ኩል ሐንቴ መሳልሑ እግል ልርኤ ወሐያቱ እግል ልርኤ ዲብ እሊ ኦሮበ አቡ እግለ ሙጅተመዕ ለመስኡልያቱ ለአዳም ለኑኸብ ወቀትለ ልትሐረክ ወለሙተዐልሚን ዲብ ዐዶም ቱ ለተእሲር ለጸንሕ እግሎም። ወቀትለ በረ ገይሹ ለተእሲሮም መረ ሐውድ ከምሰል በዲር ኢገብእን። ሰበት እሊ ለአዳም፣ ያኒ ወታጅር ሙምክን መሳሪፍ ናል ዐዱ ሰበት ቡ፣ ምሽክለት ለቡ፣ ሙምክን የቁድ ሙጅተመዕ። ላኪን ኦሮ ያኒ፣ መሻክል ኢቃመት ትትበል፣ መሻክል ጀዋዝ ቡ፣ መሻክል ገሌ ቡ፣ እንደ ከወነ፣ ተንዚም ሲያሲ እንደ ከወነ ወሕራክ ሲያሲ እንደ ከወነ አዳም እግል ለዲር ሐዘ ምን ገብእ፣ ስሁለት ኢትገብእ ዲቡ። ሰበት እሊ፣ እሊታት ዐለ አልአርድያት አልቀዲመ ለትከወናቱ። ላኪን ሰበት ለተዋስሉ ምስል ዐዱ ወምስለ ለዛክረት ለመካን እሊ አኸድ ምነሀ الكلام ده ሰበት ይዐለትኒ፣ ኩለ እሊ ተረኩ بعض الحزازيات في النفس። እላተ እሊ ለገአት። አዜ ጠብዓን ለክጡጥ ነፍሱ አው ለአርድየት ነፍሱ ሀላ። ሙምክን አዳም ሐዘ ምን ገብእ ዐለ አሳሱ ሸቄ። ላኪን አነ ማ አትወቀዕ እኑ ለሆም፣ ላኪን ሚቱ ለተከቱል ነፍሱ፣ ለተከቱላት ለዐብ ዶር። ያኒ እኑ አነ መሰለን እሊ ተከቱሊ፣ አዜ መሰለን ለአዳም ሀውየቱ አመ ዐርፋ። ما دخل المدينة في إريتريا وأصبح رجل المدينة። ሚተ ዐላቀቱ በኤረትርያ? هو أنه من قومية فلان ቱ። እለ ቀውምየት ፍላን ሰነት ከም ወ70 ከም ዐለት፣ እንዘ መካን ዐለት፣ ለዐላቀተ ምስለ ቀባይል መ ዐለ፣ ከምነ ዐለ፣ ኢዘን እላ ተሊ ለትወዴ። አዘ ሚ ገብእ ለመስአለት الثانية تربطها بمسألة النضال الثوري ودور الناس في النضال الثوري። ወእሊ ጠብዓን አዜ ያኒ፣ ለሰውራት እሊ ምሽክለት ትከልቅ ዲብ ዓለም። እኑ ለምሽክለት እኑ ለሀውየት وشريعة الحياة في البلد نفسه يتمسك أو يرتبط እብለ ሰውረት ለርተብጥ። ወከአኑ ለሙጅተማዕ ቀደሚሃ ይዐላን። ጀብሀ ሸዕብየ ዘዐድ ወቀት ለአተው ሕና ይነ ዐድ አምጽእነ ልበዐል፣ ሕናቱ ዐድ አምጽእነ። ምን ሸምጽ እብኩም፣ አይ ባድየት ዐድ ግን ለምጽኡ። ፈእሊ መረ ረሰኽ ለደ ናስ ወእሊ ተ ለክጡረት ለአዳም ዲብ እሊታት መራሕል ተ። ዲብ ጀዛይር ነፍሰ ልሕካየ ጀብሀት ተሕሪር ወጠንየ ስከ ዜ ሕናቱ ለሰውረት ለወዴኑ ሐተ ምጽእነ ውላዶም ግለ ውረሰዎ አበን ደልብሉ። ፈአዜ ለአዳምመ ለከምሰል በዲር ለከ ዐልኮ እሊ ሸዐብ ወእሊ ሙናድል እሊ ሙጅተመዕ ቡ ዲብ ሙጅተመዑ ለአቅብል በዳን ማ ልትበሀል ويصبح جزء من هذا المجتمع። ላለ እሊ ሙጅተመዕ ከምሰል ሀላ ግሉ ልክደም፣ ለአኑ ህቱቱ ኬን በረ ለዐለ አበሊ ጋድ። እንሰረ ዘምግአት ለሕክመት ትቀይብ። ለአዳም ለሽማግሌ ግሚ ሽማግሌ ልብል ግሚ መካነቱ ነሲ። ቅሩብ በዐድ ከም ለመይት ያኒ ዲብ አክር ዕምሩ ለገብእ ቱ፣ ላኪን ለእሕትራሙ ዲብለ መርሐለት ለሀይ ነስኦ። بعد تجربة طويلة وبعد يعني ممارسة للحياة ምነ እሕትራሙ እንደ ረፍዐ ገሽ። ህቶም ላኪን ነፈር እንደ መጽአ የመቴ لأنه حمل سلاح ولأنه ያኒ ወሓረበ እንደ መጽአ አዜ ዐሻስ ይዲር ሙጅተመዕ ያኒ ወእንደ ሐዘ እግል ልፈስሉ ሐዘ ምን ገብእ፣ እላ ተ ለክጡረት ለዐባይ ለሐስለት ዲብ እሊታት ባት። ሐር ሚ ገብእ ለአዳም ለተፋሲል ወቀት ለድመጽእ አዜ ዲብ እሊ መን ቱ ከፎ ፈግራ ሚ ቱ፣ ጠይብ ድሙ መጽእ ከም ገብእ አዜ መሻክል መጽእ። ላኪን ጠይብ ኢዛ ካን አና ለሙጅተመዕ ከምሰል ሀለ ለመላምሑ እግል እሊ ሙናድል ትሽበህ ሐዜት ምን ገብእ፣ ጠይብ እሊ ሙናድል መን ቱ፣ እዜ ሕነ እስከኖቱ ንትገሴ ንትፋሀም ጠይብ። ማ ዐለ ቀደም ዴ ፈግርኒ፣ መን ቱ? ምን አይ ቀቢለት መጽአ? ሚ ቱ ወቅዑ? ግሉ ግን ለኑ ለቁቱ፣ ለኑ ህቱት ለቀይደ ዘለ ሙጅተመዕ፣ ህቱት ለኑ ከቡ ለጋብእ ለሀላ። ፈሰበት እሊ፣ ዲብ እሊታት ሙጅተመዓት በርዱ ለሐስከ ምን ገብእ፣ ለኑ ከብ ይሀሌት ንግድ ትወጅሁ። ላኪን ህተ ለተከቱላት መትረፈት ቤነ ምን ገብእ፣ እለ ለአርድየት ለዐለት በዲር ወለዛክረት ለዐለት በዲር፣ ግለ አጽነሐቶ ግለ ሙጅተመዓትና፣ ዐድ የአጽነሐቶ፣ ቤት የአጽነሐቶ፣ መሳልሕ የአጽነሐቶ። ተማም። ተማም ኡስታዝና ዐሊ፣ እሊ ካልኣይ ክፋል ዲቡ እግል ንብጠር ቱ፣ ለአን ለመውዱዕ ዝያደት ወዝያደት መጽእ እለ፣ ብዙሕ እሳራት መጽእ እለ፣ ይምክን አስእለት እግል ነአሲር ዲቡ ቱ። ሐሳብ መተንሰትና ካልኣይ ክፋል ምስል ኡስታዝ ዐሊ ህንዴ እንወዴ ለህሌነ ሙቃበለት፣ ብዕንዋን መስኡል መን ቱ፣ እትለ ክሉ ሳም ህሌነ፣ ሳልሳይ ክፋል አስክ ንትርኤ። ወደሐንኩም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።